ହାଏ ସାଙ୍ଗମାନେ, ଜୟ ଜଗନ୍ନାଥ। ଆପଣମାନେ କେମିତି ଅଛନ୍ତି? ମୁଁ ତ ବହୁତ ଭଲରେ ଅଛି, ଆଶା କରୁଛି ଆପଣମାନେ ବି ବହୁତ ଭଲରେ ଥିବେ। ଚାଲନ୍ତୁ, ଆଜି ମା ଷ୍ଟାଇଲର ଆଜି ରାନ୍ଧିବା ଯେ ପୋଇ ସହିତ ଚିଙ୍ଗୁଡ଼ି। ଏଇଠି ମୁଁ ପୋଇ କାଟି ନେଇଛି, ଆଉ ଏଇଠି ଆଳୁ ବି ଦୁଇଟା କାଟି ନେଇଛି, ଆଉ ଦେଖୁ ଚିଙ୍ଗୁଡ଼ି ବି ଅଛି। ଏଠି ଚିଙ୍ଗୁଡ଼ି ବି ଭଜା ହେଇକି ଅଛି। ଚାଲନ୍ତୁ, ରୋଷେଇ କରିବା। ଆଳୁ ପ୍ରଥମେ ଧୋଇ ନେବା। ଆଳୁ ଏଇଠି ମୁଁ ଧୋଇ ନେଉଛି। ଦେଖନ୍ତୁ, ଆଳୁ ଧୋଇ ନେଲି। ସାଙ୍ଗମାନେ, ପୋଇ ବି ଏଇଠି ଧୋଇ ନେଇଛି। ଚାଲନ୍ତୁ, ଏବେ ପୋଇ ସନ୍ତୁଳିବା। ତେଲ ଅଳ୍ପ ଟିକେ ପକେଇକି ପୋଇ ସନ୍ତୁଳି ଦେବା, ତାପରେ ଆଳୁ ପକେଇବା। କଡ଼େଇ ବସଉଛି ଏବେ ପୋଇ ସନ୍ତୁଳିବା ପାଇଁ। କଡ଼େଇ ଗରମ ହେଲା ପର୍ଯ୍ୟନ୍ତ ୱେଟ୍ କରିବା, ତାପରେ ତେଲ ଦେଇକି ପୋଇ ସନ୍ତୁଳିବା। ସାଙ୍ଗମାନେ, କଡ଼େଇ ଗରମ ହେଇଗଲାଣି, ଏବେ ତେଲ ଦେଇ ଦେଉଛି ମୁଁ। ଅଳ୍ପ ତେଲ ଦେଉଛି। ତେଲ ଗରମ ହେବା ପର୍ଯ୍ୟନ୍ତ ୱେଟ୍ କରିବା, ତାପରେ ପୋଇ ପକେଇକି ସନ୍ତୁଳି ଦେବା। ସାଙ୍ଗମାନେ, ତେଲ ଗରମ ହେଇଗଲାଣି, ଏବେ ପୋଇ ଦେଇ ଦେଉଛି। ଲୁଣ ଦେଇ ଦେଉଛି ଏବେ, ହଳଦୀ ଦେଇଦେଲି। ଆଳୁ ବି ସାଙ୍ଗମାନେ ଦେଇ ଦେଉଛି। ଏବେ ୟାକୁ ଘୋଡ଼େଇ ଦେବା 5 ମିନିଟ୍ ଖଣ୍ଡେ। ଏଇ ଯେଉଁ ଲାଳ ମରିବା ଭିତରେ ଆମେ ମସଲା ବନେଇ ନେବା। ମସଲା ପାଇଁ ସାଙ୍ଗମାନେ ନେଇଛି ଏଇଠି ଦୁଇଟା ଛୋଟ ଛୋଟ ଟମାଟୋ, ଆଉ ଗୋଟେ ରସୁଣ, ଆଉ ଗୋଟେ ଛୋଟ ପିଆଜ, ଆଉ ଅଦା ଏଇଠି ନେଇଛି 1ରୁ 1.5 ଇଞ୍ଚ ଅଦା। ତାପରେ ୟାକୁ ଚାଲନ୍ତୁ ଧୋଇକି କାଟି ନେବା, କାଟି ନେଇକି ଗ୍ରାଇଣ୍ଡ କରିଦେବା। ଦେଖନ୍ତୁ ସାଙ୍ଗମାନେ, ଏଠି ଟମାଟୋ କାଟି ନେଲି, ଏଠି ପିଆଜ ବି କାଟି ନେଲି, ଏଠି ଅଦା ବି କାଟି ନେଲି, ଏଠି ରସୁଣ ବି ଛଡ଼େଇକି ନେଇଯାଇଛି। ଏବେ ଗ୍ରାଇଣ୍ଡର ଜାରରେ ଦେଇକି ଗ୍ରାଇଣ୍ଡିଙ୍ଗ କରିବା। ଏଇଠି ଦୁଇଟି ନେଇଛି ମୁଁ। ଦେଖନ୍ତୁ ସାଙ୍ଗମାନେ, ମସଲା ଗ୍ରାଇଣ୍ଡିଙ୍ଗ କରି ଆଣିଲେ। ଏବେ ଦେଖିବା ପୋଇ ହେଲାଣି ନା କ'ଣ। ଏଇଠି ସାଙ୍ଗମାନେ, ପୋଇ ସିଝି ଯାଇଛି। ଏଇଠି ପୋଇ ଠାରୁ ପାଣି ବି ଅଲଗା କରିଦେଇଛି। ଏଇଠି ପାଣି ଅଲଗା କରିଦେଇକି ରଖିଛି। ତାପରେ କଡ଼େଇ ବସେଇବା, ତାପରେ ମସଲା କଷିବା। କଡ଼େଇ ବସେଇଦେଲି, ସେ ସେମ୍ କଡ଼େଇ ବସେଇଦେଲି, ତେଲ ଦେଇଦେବା ଏବେ। ଚିଙ୍ଗୁଡ଼ି ଯାକ ସବୁ ଭାଜି ନେବା ଫାଷ୍ଟ, ତାପରେ ରୋଷେଇ। ସାଙ୍ଗମାନେ, ମୋ ଚିଙ୍ଗୁଡ଼ି ରେସିପିଟି ଯଦି ଆପଣମାନଙ୍କୁ ଭଲ ଲାଗିଥିବ, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଭୁଲିବେନି। ରହୁଛି, ନମସ୍କାର, ଜୟ ଜଗନ୍ନାଥ।